ܐܢܐ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܕܪܫܢ ܕܐܕܝܘܡ ܕܐܟܝ ܕܐܡܪܢ ܝܠܗ ܠܣܕܪܐ ܚܡܝܫܝܐ. ܩܡ ܩܪܝܢܐ ܦܘܠܚܢܐ ܘܝܘܬܪܢܐ، ܘܩܡ ܡܢܗܪܢܐ ܚܕܟܡܐ ܦܝܫܐ ܡܢܗ ܕܝܗ، ܐܦ ܐܝ ܕܝܗ ܡܬܡܡܢܐ ܠܘܟܘܢ. ܐܟܐ ܐܡܪܢܝ ܐܠܐ ܐܦ ܠܓܘܫܡܐ ܡܬܩܦ ܘܠܡܕܥܐ ܡܢܗܪ، ܐܠܐ ܐܦ ܠܓܘܫܡܐ ܝܥܒܕܐ ܠܗ ܙܪܒܢܐ ܚܝܠܢܐ ܘܠܡܕܥܐ ܡܢܗܪ ܘܡܦܪܡܝܬܐ ܟܐ ܡܒܗܪܐ ܠܗ. ܡܛܠ ܙܘܥܐ ܡܦܩ ܠܗ ܣܡܡ̈ܐ ܡܢ ܓܘܫܡܐ. ܣܒܒ ܙܘܥܐ ܗܪܟܐ ܟܐ ܡܦܠܛܐ ܠܗ ܣܡ̈ܐ، ܐܢܐ ܡܪ̈ܥܐ ܕܝܗ ܓܘ ܦܓܪܢܝ ܣܡ̈ܐ ܡܢ ܓܘܫܡܐ، ܡܢ ܓܘܫܡܢܝ. ܐܢܐ ܣܡ̈ܐ، ܡܪ̈ܥܐ ܣܡܢ̈ܐ ܡܦܠܛܐ ܠܗ ܡܢ ܓܘܫܡܢܝ. ܘܡܦܫܪ ܠܬܪܒܐ ܕܗܘܐ ܡܬܚܝܢ، ܡܦܫܪܐ ܠܗ ܐܘ ܬܪܒܐ ܕܝܗܘܐ ܒܗܝܒܝ ܐܠܗ ܕܝܗ، ܝܥܢܝ ܡܦܫܪܐ ܠܗ ܬܪܒܐ ܕܦܓܪܢܝ. ܐܝܐ ܡܐ ܡܢܕܝ؟ ܒܗܪܟܐ، ܒܓܘܓܐ، ܒرياضة، ܕܐܟܝ ܕܐܡܪܝ ܕܐܙܠ ܓܝܡ ܘܒܢܐ ܡܢܕܝܢ̈ܐ، ܐܢܐ ܡܦܠܛܐ ܠܗ ܐܢܐ ܡܪ̈ܥܐ، ܝܥܢܝ فائدة ܕܦܘܠܚܢܐ ܐܝ ܝܠܗ، ܦܘܠܚܢܐ ܐܝܓܗ ܕܦܠܚܝ ܗܘܘ ܓܘ ܡܬܘ̈ܬܐ ܐܙܠܝ ܗܘܘ ܠܙܪܘܥܬܐ ܠܐܢܐ ܡܢܕܝܢ̈ܐ، ܩܝܡܝ ܗܘܘ ܡܢ ܠܝܠܐ، ܗܪ ܦܝܫܝ ܗܘܘ ܒܝܪܐ ܐܙܠܝ ܗܘܘ ܠܦܘܠܚܢܐ، ܗܠ ܓܢܝܬܐ ܕܫܡܫܐ ܕܠܐ ܕܠܝ ܗܘܘ ܟܐ ܕܪܝ ܗܘܘ. ܐܝܓܗ ܠܐ ܐܙܠܝ ܗܘܘ ܠܓܝܡ ܘܠܐ ܐܙܠܝ ܗܘܘ ܓܘܓܝ ܗܘܘ رياضة، ܓܘܓܝ ܗܘܘ ܥܪܩܝ ܗܘܘ ܕܦܠܛ ܗܘܘ ܒܓܢ ܕܝܗ ܟܠܗ، ܐܘܐ ܬܪܒܐ ܟܐ ܦܫܪ ܗܘܐ ܘܐܢܐ ܣܡܢ̈ܐ ܦܠܛܝ ܗܘܘ ܡܢ ܓܘ ܦܓܪܝܗܝ. ܕܝܗ ܠܐ، ܠܝܬ ܠܢ ܗܘ ܡܢܕܝ ܕܐܙܠܢ ܠܦܘܠܚܢܐ، ܐܢ ܕܝܠܗ ܐܟܪ ܓܘ ܡܬܘ̈ܬܐ عادي ܐܙܠܝ ܥܒܕܝ ܠܗ ܗܘ ܡܢܕܝ، ܒܣ ܐܚܢܝ ܠܝܬ ܠܢ، ܡܐ ܒܬ ܥܒܕܚ ܐܚܢܝ؟ ܐܢ ܕܐܙܠܢ ܓܘܓܚ ܐܚܢܝ، ܐܢ ܕܐܙܠܢ ܠܓܝܡ، ܩܕ ܡܦܠܛܚ ܠܗ ܐܢܐ ܣܡܢ̈ܐ ܡܢ ܓܘ ܦܓܪܢܝ ܘܩܕ ܡܦܫܪܚ ܠܗ ܐܘܐ ܬܪܒܐ ܡܢ ܓܘܫܡܢܝ. ܘܡܥܫܢ ܨܒܝܢܐ ܘܡܘܣܦ ܠܐܝܩܪܐ ܘܠܕܚܝܠܘܬܐ ܕܥܠ ܢܦܫܐ. ܘܡܥܫܢ ܟܐ ܡܙܒܛܢ ܠܗ ܨܒܝܢܐ ܪܙܝܢ ܘܡܘܣܦ ܠܐܝܩܪܐ، ܡܙܝܕ ܠܐܝܩܪܐ ܘܠܕܚܝܠܘܬܐ ܕܥܠ ܢܦܫܐ ܘܠܗܝܒܝ ܕܝܢ ܥܠ ܓܢܢ، ܠܗܝܒܝ ܥܠ ܓܢܢ. ܡܛܠ ܕܗܘ ܕܦܠܚ، ܣܒܒ ܗܘ ܕܦܠܚ ܡܪܓܫ ܒܢܦܫܗ، ܪܓܫ ܒܓܢܗ. ܕܐܦ ܗܘ ܗܕܡܐ ܘܐܦ ܟܠ ܦܓܪܐ ܕܝܗ ܡܘܬܪܢܐ، ܝܥܒܕ ܝܘܬܪܢܐ ܠܓܘܫܡܐ ܕܐܢܫܘܬܐ، ܓܘܫܡܐ ܕܐܢܫܘܬܐ. ܐܢܫܐ ܕܚܙܐ ܠܗ ܓܢ ܕܝܗ ܕܦܠܚ ܘܦܠܚ ܘܐܢ ܐܙܠ ܓܘܓ ܘܐܕܝ ܗܕܟ ܝܗܘܐ نشيط ܒܣܝܡܐ، ܒܣ ܐܢܫܐ ܗܪ ܬܝܒܐ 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 ܬܝܒܐ، ܠܐ، ܚܙܐ ܠܗ ܓܢ ܕܝܗ ممل. ܝܥܢܝ ܠܐ ܚܙܐ ܒܓܢ ܕܝܗ ܓܘܓ. ܐܝܐ ܝܠܗ ܦܘܠܚܢܐ ܘܝܘܬܪܢܐ. ܦܘܠܚܢܐ ܝܠܗ ܛܐ مادة ܘܛܐ نفسية ܕܒܪܢܫܐ ܪܒܐ ܨܦܝܝ ܝܠܗ. ܛܐ ܕܐܢܐ ܡܢܕܝܢ̈ܐ ܪܒܐ ܝܘܬܪܢܐ ܐܝܬ ܠܗ ܦܘܠܚܢܐ. ܕܝܗ ܐܝܐ ܕܐܙܠܢ ܐܝܬ ܠܗ ܕܘܪܫܐ. ܚܙܐ ܡܐ ܝܠܗ ܡܪܐ ܕܘܪܫܐ ܕܝܗ. ܡܐ ܝܠܗ ܡܪܐ ܕܘܪܫܐ ܕܝܗ؟ ܐܠܦ. ܐܠܦ. ܘܠܡܪܐ ܡܢܝ ܕܨܒܬ ܠܒܪܢܫܐ ܒܡܕܥܐ ܦܪܘܫܐ؟ ܡܢܝ ܡܣܘܩܠ ܠܗ ܠܒܪܢܫܐ ܒܗܘܢܐ ܡܦܪܡܝܢܐ؟ ܟܠ ܚܕ ܐܝܬ ܠܗ ܗܘܢܐ ܓܢ ܕܝܗ ܕܐܟܝ ܝܕܥ ܡܦܠܚ ܠܗ ܗܕܟ ܗܘܢܐ ܕܝܗ. ܡܢܝ ܝܠܗ ܕܗܕܟ ܥܒܕ ܠܗ ܠܒܪܢܫܐ؟ ܡܢܝ ܝܠܗ؟ ܝܠܗ ܒܪܘܝܐ، ܒܪܝܢܐ، ܒܪܝܢܐ ܕܫܡܝܐ ܘܐܪܥܐ. ܡܢܝ ܒܪܝܢܐ ܕܫܡܝܐ ܘܐܪܥܐ؟ ܒܒܘܗ ܐܠܗܐ. ܒܪܘܝܐ. ܒܪܘܝܐ ܝܥܢܝ ܡܢܝ ܝܠܗ؟ ܒܒܘܗ ܐܠܗܐ. ܐܠܗܐ. ܒܪܘܝܐ ܝܠܗ ܐܠܗܐ. ܒܪܘܝܐ، ܒܪܝܢܐ، ܐܠܗܐ. ܡܢܐ ܥܒܕ ܦܘܠܚܢܐ ܠܓܘܫܡܐ ܘܠܡܕܥܐ، ܠܓܘܫܡܐ ܘܠܡܕܥܐ، ܠܓܘܫܡܐ ܘܠܡܕܥܐ. ܕܐܟܝ ܕܐܡܪܝ ܛܠܘܟܘܢ، ܡܢܐ ܥܒܕ ܝܘܠܦܢܐ ܠܓܘܫܡܐ ܘܠܡܕܥܐ؟ ܡܐ ܝܥܒܕ ܒܗ؟ ܠܓܘܫܡܐ، ܠܓܘܫܡܐ، ܠܓܘܫܡܐ. ܡܐ ܝܥܒܕ ܓܘܫܡܐ؟ ܠܓܘܫܡܐ ܡܬܩܦ، ܝܥܒܕ ܙܪܒܢܐ ܚܝܠܢܐ. ܡܬܩܦ. ܓܘܫܡܐ ܡܬܩܦ. ܘܠܡܕܥܐ، ܘܠܗܘܢܐ، ܘܠܡܕܥܐ ܡܢܗܪ. ܡܢܗܪ. ܘܠܡܕܥܐ ܡܢܗܪ. ܠܓܘܫܡܐ ܡܬܩܦ ܘܠܡܕܥܐ ܡܢܗܪ. ܡܢܐ ܡܘܬܪ ܦܘܠܚܢܐ ܠܨܒܝܢܐ، ܠܪܙܝܐ، ܠܬܚܡܢܬܢ ܡܐ ܝܥܒܕ؟ ܡܐ ܝܘܬܪܢܐ ܝܥܒܕ ܦܘܠܚܢܐ ܠܬܚܡܢܬܢ؟ ܐܝܡܢ ܕܡܡܫܝ ܠܗ ܐܚܢܝ ܒܫܘܠܐ، ܟܠ ܡܢܕܝ ܡܢܫܚ ܠܗ، ܟܠ ܟܫܚܢܝ ܡܢܫܚ ܠܗ، ܟܠ ܐܢܐ فكر ܘܬܚܡܢܝܬ̈ܐ ܕܝܗܘܝ ܓܘ ܪܫܢ ܡܢܫܚ ܠܗ. ܣܒܒ ܝܗܘܐ ܡܡܫܝ ܠܗ ܦܘܠܚܢܐ، ܦܠܚܐ، ܦܠܚܐ، ܐܙܠܢ ܕܐܟܝ ܦܠܚܐ، ܕܐܟܝ ܦܠܚܐ، ܕܐܟܝ ܦܠܚܐ، ܟܠ ܡܢܕܝ ܡܢܫܚ ܠܗ. ܡܢܐ ܡܘܬܪ ܦܘܠܚܢܐ ܠܨܒܝܢܐ. ܓܡܠ. ܡܢܐ ܐܡܪܢܝ ܡܘܬܪ ܦܘܠܚܢܐ ܠܨܒܝܢܐ. ܡܘܣܦ ܘܡܥܫܢ. قلم خاطئ. ܘܡܥܫܢ ܨܒܝܢܐ. ܘܡܥܫܢ ܨܒܝܢܐ. ܝܥܒܕ ܙܪܒܢܐ ܚܝܠܢܐ ܨܒܝܢܐ. ܘܡܘܣܦ ܡܙܝܕ. ܡܘܣܦ ܡܙܝܕ ܠܐܝܩܪܐ. ܠܐ ܐܡܪܚ ܠܐܝܩܪܐ. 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 ܘܠܐ ܕܚܝܠܘܬܐ. ܘܠܐ ܕܚܝܠܘܬܐ. ܘܠܐ ܕܚܝܠܘܬܐ ܕܥܠ ܢܦܫܐ ܓܢܐ، ܕܥܠ ܢܦܫܐ. ܢܦܫܐ ܗܘ ܢܦܫܐ. ܥܠ ܢܦܫܐ. ܘܡܥܫܢ ܨܒܝܢܐ ܘܡܘܣܦ ܠܐܝܩܪܐ ܘܠܐ ܕܚܝܠܘܬܐ ܕܥܠ ܢܦܫܐ. ܐܢܐ ܡܘܬܪ ܦܘܠܚܢܐ ܐܦ ܠܐܚܪܢܐ، ܐܡ ܡܢܕܝܢ̈ܐ ܐܚܪ̈ܢܐ، ܒܬ ܐܡܪܚ ܠܗܘܢ ܐܢ. ܡܐ ܒܬ ܐܡܪܚ ܠܗܘܢ؟ ܕܠܬ، ܒܬ ܐܡܪܚ ܐܢ. ܐܟܐ، ܗܐ، ܗܘܠ ܐܡܪܐ ܐܝܢܐ ܦܘܠܚܢܐ ܪܚܡ ܐܢܬ، ܐܝܢܝ ܦܘܠܚܢܐ ܒܥܝܬ ܐܢܬ، ܟܠ ܦܘܠܚܢܐ ܕܒܥܝܬ ܗܘ ܒܟܬܒܬ، ܟܠ ܦܘܠܚܢܐ ܕܒܥܝܬ ܗܘ ܒܟܬܒܬ. ܡܐ ܒܥܝܚ ܐܚܢܝ ܟܠ ܚܕ ܡܐ ܒܥܝ ܗܘ ܒܟܬܒ. ܐܝܐ ܐܝܬܠܢ ܐܝܟ ܗܘܠ ܐܡܪܐ، ܣܡܘܩܬܐ، ܐܬ ܐܡܪܬ ܥܠ ܦܘܠܚܢܐ، ܦܝܫ ܐܡܝܪܐ ܥܠ ܦܘܠܚܢܐ. ܩܪܝܢ ܠܗ ܚܕ ܬܪܝ ܓܗ̈ܐ، ܐܝܐ إملاء ܝܥܒܕܢ ܒܕܝܗ. ܐܝܐ ܝܥܒܕܢ إملاء، ܝܡܪܢ ܐܝܐ ܟܠܗ ܪܒܐ ܝܠܗ، ܗܪ ܡܓܕܝ ܒܬ ܥܒܕܢ ܠܗ، ܐܝ قطعة ܒܬ ܥܒܕܢ ܠܗ إملاء ܘܐܢ ܕܝܠܗ ܐܝܐ ܝܠܗ. ܐܬ ܐܡܪܬ ܥܠ ܦܘܠܚܢܐ. ܟܠ، ܐܝܬܠܢ ܘܘ ܓܘ ܕܝܗ ܒܩܪܝܐ ܒܣ ܠܐ ܟܬܒܐ. ܟܠ ܕܠܐ ܨܒܐ ܕܢܦܠܘܟ ܐܦܠܐ ܢܠܥܣ. ܫܡܥܝܢ ܚܢܢ. ܫܡܥܝܢ ܚܢܢ. ܬܡܪܚ ܫܡܥܝܢܢ. ܓܪ ܕܝܬ ܒܚܘܢ. ܐܢܫܐ، ܐܢܫܐ، ܐܠܦ. ܟܬܒܐ ܒܣ ܠܐ ܩܪܝܐ. ܐܢܫܐ ܕܒܝܫ، ܒܝܫ، ܡܗܠܟܝܢ، ܘܡܕܐ ܡܠܐ ܦܠܚܝܢ. ܐܠܐ ܐܢ ܣܪܝܩܬܐ، ܐܢ ܣܪܝܩܬܐ، ܠܗܘܢ ܕܝܢ، ܠܗܠܝܢ، ܡܦܩܕܝܢܢ، ܕܘܫܠܝܐ، ܢܗܘܘܢ، ܦܠܚܝܢ، ܘܐܟܠܝܢ ܠܚܡܗܘܢ. ܡܢ ܐܓܪܬܐ ܒܝܬ ܕܠܘܬ ܬܣܠܘܢܝܩܝ̈ܐ، ܬܣܠܘܢܝܩܝ̈ܐ، ܓܡܠ ܝܥܢܝ ܬܠܬܐ، ܝܘܕ 10، ܝܘܕ ܒܝܬ ܝܥܢܝ 12. ܡܢ ܬܡܐ ܝܠܗ ܐܡܝܪ ܠܗ ܐܝܐ ܐܬ ܐܡܪܬ ܥܠ ܦܘܠܚܢܐ. ܟܠ ܕܠܐ ܨܒܐ ܕܢܦܠܘܟ ܐܦܠܐ ܢܠܥܣ ܫܡܥܝܢܢ ܓܪ ܕܝܬ ܒܚܘܢ ܐܢܫܐ ܕܒܝܫ ܒܝܫ ܡܗܠܟܝܢ ܘܡܕܐ ܡܠܐ ܦܠܚܝܢ. ܐܠܐ ܐܢ ܣܪܝܩܬܐ ܠܗܘܢ ܕܝܢ ܠܗܠܝܢ ܦܩܕܝܢܢ ܕܘܫܠܝܐ ܢܗܘܘܢ ܦܠܚܝܢ ܘܐܟܠܝܢ ܠܚܡܗܘܢ. ܡܢ ܐܓܪܬܐ ܒܝܬ ܕܠܘܬ ܬܣܠܘܢܝܩܝ̈ܐ ܓܡܠ ܝܘܕ ܝܘܕ ܒܝܬ. ܐܝܐ ܒܣ ܐܝܬܠܢ ܡܡܠܝܢܘܬܐ ܐܒܕܝܐ، ܡܡܠܝܢܘܬܐ ܒܣ ܒܝܗ ܒܬ ܥܒܕܚ ܠܗ. ܟܕ ܐܚܢܝ ܦܘܠܚܢܐ ܘܝܘܬܪܢܐ ܘܪܝܫ ܕܪܫܐ، ܘܚܪܬܐ ܐܝܐ ܡܡܠܝܢܘܬܐ ܕܝܗ. ܕܝܗ ܒܬ ܐܙܠܚ ܕܪܫܐ ܬܠܝܬܝܐ. ܦܪܬ ܟܡܐ ܝܠܗ؟ 16، ܕܪܫܐ ܬܠܝܬܝܐ. ܦܘܩܕܢ̈ܐ ܕܐܡܐ ܠܝܚܝܕܐ. ܐܝܢܝ ܝܠܗ ܦܘܩܕܢ̈ܐ ܕܐܡܐ ܠܝܚܝܕܐ؟ ܡܫܝܢܐ ܐܝܐ ܩܕ ܟܬܒܢܐ. ܐܝ ܕܐܟܝ ܕܐܡܪܝ ܒܣ ܓܘ ܟܬܒܐ ܟܬܒܚ ܠܗ. ܦܘܩܕܢ̈ܐ، ܗܐ؟ ܦܘܩܕܢ̈ܐ. ܡܠܐ ܝܠܗ ܦܘܩܕܢ̈ܐ. ܗܠ ܐܡܪܬ ܠܗ ܠܐ ܓܘ ܣܕܪܐ ܪܒܝܥܝܐ ܙܐ. ܦܘܩܕܢ̈ܐ. ܗܘ ܦܘܩܕܢ̈ܐ ܝܠܗ ܒܣ ܐܩܠܐ ܝܠܗ ܦܘܩܕܢ̈ܐ. ܬܡܐ. ܗܠ ܐܡܪܬ ܠܗ ܠܐ ܓܘ ܣܕܪܐ ܪܒܝܥܝܐ ܙܐ. ܦܘܩܕܢ̈ܐ. ܐܟܐ، ܐܝܡܢ ܕܚܙܐ ܠܢ ܩܘܦ. ܐܝ ܡܠܐ ܝܠܗ ܩܘܦ. ܐܬܝܐ ܡܢ ܒܬܪ ܡܢܗ ܕܝܗ ܕܠܬ ܙܩܦܐ، ܒܫܩܠܐ ܩܠܐ ܕܓܡܠ، ܠܐ ܦܝܫܐ ܓܡܠ. ܗܪ ܟܕ ܐܚܢܝ ܦܘܩܕܢ̈ܐ. ܒܣ ܒܫܩܠܐ ܩܠܐ ܕܝܗ. ܐܝܡܢ ܕܚܙܐ ܠܢ ܩܘܦ، ܡܢ ܒܬܪ ܡܢܗ ܕܝܗ ܐܬܝܐ ܕܠܬ ܡܙܝܥܢܬܐ، ܡܙܝܥܢܬܐ ܕܐܟܝ ܝܠܗ؟ ܙܩܦܐ ܝܠܗ ܪܫܐ ܕܝܗ، ܙܩܦܐ ܗܘܐ ܦܬܚܐ ܗܘܐ ܝܢܐ ܒܣ دائما ܙܩܦܐ ܝܠܗ ܕܝܗ. ܒܫܩܠܐ ܩܠܐ ܕܓܡܠ. ܦܘܩܕܢ̈ܐ ܕܐܡܐ، ܦܘܩܕܢ̈ܐ ܕܐܡܐ، ܝܥܢܝ ܕܝܡܐ، ܠܝܚܝܕܐ، ܠܒܪܘܢܐ ܝܟܢܐ، ܠܝܚܝܕܐ، ܠܝܚܝܕܐ. ܦܘܩܕܢ̈ܐ ܕܐܡܐ ܠܝܚܝܕܐ، ܦܘܩܕܢ̈ܐ ܕܝܡܐ ܠܒܪܘܢܐ ܝܟܢܐ ܠܝܚܝܕܐ. ܕܝܗ ܩܪܚ ܠܗ. ܒܠܘܟܘܢ ܐܠܗ ܘܐܝܕܘܟܘܢ ܦܪܝܫܐ ܕܝܗ. ܦܘܩܕܢ̈ܐ ܕܐܡܐ ܠܝܚܝܕܐ. ܨܒܐ ܥܠܝܡܐ ܝܚܝܕܝܐ. ܝܚܝܕܝܐ. ܚܘܪ ܝܘܕ ܛܦܐ ܒܚܘܬܐ ܕܝܠܗ ܒܩܪܝܐ ܡܚ ܐܠܦ. ܝܚܝܕܝܐ. ܕܐܡܗ، ܠܐ ܐܡܪܚ ܕܐܡܗ، ܕܐܡܪܚ ܕܐܡܗ، ܩܠܘ ܐܬܝܐ ܠܕܠܬ، ܕܐܡܗ. ܕܢܐܙܠ ܠܐܬܪܐ ܪܚܝܩܐ. ܒܘܥܕ ܦܘܠܚܢܐ. ܘܠܘܝܬܗ ܐܡܗ ܥܕܡܐ ܠܒܪ ܡܢ ܩܪܝܬܐ. ܘܒܬܪ ܕܥܦܩܬܗ، ܕܥܦܩܬܗ ܟܦܪܬ ܕܡܥ̈ܐ ܘܐܡܪܬ، ܘܐܡܪܬ، ܩܠܘ ܐܬܝܐ ܠܘܘ، ܐܙܕܡܘ، ܘܐܡܪܬ، ܠܐ ܐܡܪܚ ܘܐܡܪܬ، ܘܐܡܪܬ. ܒܝܪ. ܐܝܐ ܝܠܗ ܩܪܝܐ ܒܝܪ. ܪܚܡ ܠܦܘܠܚܢܐ. ܘܗܘܝ ܪܒ ܠܒܐ، ܪܡ ܢܦܫܐ، ܘܢܓܝܪ ܪܘܚܐ. ܘܠܐ ܬܕܟܠ ܐܠܐ ܥܠ ܐܠܗܐ ܘܥܠ ܝܨܝܦܘܬܐ. ܡܦܝܕܚ ܘܪܩܐ. ܠܐ ܬܕܟܠ ܡܢ ܢܣܝܘܢ̈ܐ ܘܥܣܩܬܐ، ܘܠܐ ܬܩܢܛ ܡܢ ܗܦܟܝܬܐ ܕܙܒܢܐ. ܠܐ ܢܛܥܚ ܝܘܬܪܢܐ، ܐܦܠܐ ܢܥܝܩܚ ܚܘܣܪܢܐ، ܐܠܐ ܗܘܝ ܢܝܚ ܙܘܥܐ، ܦܨܝܚ ܐܦܐ. ܡܢ ܐܘܪܚܐ ܕܡܝܬܪܘܬܐ ܠܐ ܬܣܛܐ، ܘܥܠ ܥܩܒܬܐ ܕܛܒ̈ܐ ܐܡܝܢܐܝܬ ܗܠܟ. ܥܕܪ ܠܣܢܝܩ̈ܐ، ܘܥܒܪ، ܘܥܒܪ ܢܝܚܬܟ ܒܗܘܓܝܐ ܕܣܦܪ̈ܐ ܐܠܗܝ̈ܐ. ܘܪܢܝܒܝ، ܐܝ ܟܠܗ ܚܝܠܐ، ܘܪܢܝܒܝ، ܐܢܐ ܐܡܟ، ܕܝܟܢ، ܠܐ ܐܡܪܚ ܕܐܝܟܢ، ܕܐܡܪܚ ܕܝܟܢ. ܝܨܦܘܝܬ، ܐܝ ܟܠܗ ܚܕ ܚܒܪܐ ܝܠܗ، ܝܨܦܘܝܬ، ܐܝ ܗܐ ܗܘܠܗ ܒܛܠܬܐ ܒܟܬܒܐ ܒܣ ܠܐ ܩܪܝܐ. ܝܨܦܘܝܬ، ܕܝܠܟ ܒܙܥܘܪܘܬܟ، ܐܡܝܢܐܝܬ. ܘܣܘܠܘܝܬ، ܐܦ ܟܠܗ ܚܕ ܚܒܪܐ ܝܠܗ، ܘܣܘܠܘܝܬ، ܐܝ ܗܐ ܗܘܠܗ ܒܛܠܬܐ ܒܟܬܒܐ ܒܣ ܠܐ ܩܪܝܐ. ܟܠ، ܐܝܬܠܢ ܘܘ ܓܘܗ ܒܩܪܝܐ ܒܣ ܠܐ ܟܬܒܐ. ܟܠ ܥܣܩܢ ܥܠ ܐܦܝ ܬܪܒܝܬܟ، ܘܝܩܢ ܩܕܡ ܥܝܢܝܟ ܠܥܩܬ ܘܠܕܡܥܝ ܒܥܕܢ ܟܪܝܗܘܬܟ، ܘܠܚܕܘܬ ܒܙܒܢ ܚܠܝܡܘܬܟ. ܒܥܘܬ، ܐܝ ܝܠܗ ܩܪܝܐ، ܕܡܛܘܠܬܟ ܒܚܘܠܙܒܢ ܗܕܝ، ܗܕܝ، ܐܝ ܗܐ ܗܘܠܗ ܒܛܠܬܐ ܒܟܬܒܐ ܒܣ ܠܐ ܩܪܝܐ، ܕܥܩܬܐ ܡܪܝܪܬܐ ܠܐ ܬܚܙܐ، ܘܚܕܘܬܐ ܫܦܝܬܐ ܠܚܝܝܟ ܬܥܒܪ. ܕܝܐ ܡܢܗܪܢ ܠܘܟܘܢ. ܦܘܩܕܢ̈ܐ ܕܐܡܐ ܠܝܚܝܕܐ، ܢܨܝܚܬ ܝܡܐ ܩܐ ܒܪܘܢܐ ܝܟܢܐ، ܗܪ ܐܘ ܒܪܘܢܐ ܐܝܬ ܗܘܐ ܠܗ، ܘܒܝܕܥܐ ܠܗ ܢܨܝܚܬ، ܕܝܐ ܒܝܕܥܐ ܢܝ ܚܙܚ ܢܝ ܡܐ ܢܨܝܚܬ ܝܠܗ ܒܝܕܥܐ ܩܐ ܒܪܘܢܐ. ܨܒܥܐ ܥܠܝܡܐ ܝܚܝܕܝܐ ܕܐܡܗ ܕܢܐܙܠ ܠܐܬܪܐ ܪܚܝܩܐ ܒܘܥܕ ܦܘܠܚܢܐ. ܩܡ ܒܣܡܐ ܠܗ ܐܘ ܓܘܢܩܐ شاب، ܓܘܢܩܐ شاب. ܝܚܝܕܝܐ ܕܐܡܗ، ܝܥܢܝ ܝܟܢܐ ܕܝܡܗ، وحيد ܕܝܡܗ، ܝܟܢܐ ܕܝܡܗ، ܕܢܐܙܠ ܠܐܬܪܐ ܪܚܝܩܐ، ܩܕ ܐܙܠ ܐܬܪܐ ܪܚܩܐ، ܐܬܪܐ ܪܚܩܐ، ܩܕ ܐܙܠ ܒܕܪ ܡܢ ܐܬܪܐ ܕܝܗ، ܐܬܪܐ ܪܚܩܐ. ܒܘܥܕ ܦܘܠܚܢܐ، ܒܘܬ ܚܛܪ ܦܘܠܚܢܐ، ܒܘܬ ܚܛܪ ܦܘܠܚܢܐ، ܬܡܐ ܠܐ ܩܝܕܐ ܠܫܘܠܐ ܓܪܐ ܘܚܫ ܠܗ ܛܐ ܦܠܚ. ܘܠܘܝܬܗ ܐܡܗ ܥܕܡܐ ܠܒܪ ܡܢ ܩܪܝܬܐ. ܗܘ ܓܘ ܡܬܐ ܝܠܗ، ܩܡ ܦܫܛܐ ܠܗ ܝܡܗ ܕܝܗ، ܩܡ ܐܬܐ ܓܘ ܡܕܝܢܬܐ ܨܠܝܐ، ܝܥܢܝ ܡܦܚܠܬܐ ܓܘ ܡܬܐ ܨܠܝܐ ܠܡܕܝܢܬܐ، ܐܢ ܚܫܐ ܠܚܕ ܕܘܠܬܐ ܐܚܪܬܐ ܠܐ ܝܕܥܢ، ܝܠܗ ܒܐܡܪܐ، ܒܘܥܕ، ܝܥܢܝ ܢܐܙܠ ܠܐܬܪܐ ܪܚܝܩܐ، ܚܕ ܐܬܪܐ ܪܚܩܐ. ܒܘܥܕ ܦܘܠܚܢܐ، ܒܘܬ ܚܛܪ ܦܘܠܚܢܐ. ܠܘܝܬܗ ܐܡܗ ܥܕܡܐ ܠܒܪ ܡܢ ܩܪܝܬܐ، ܚܠ ܒܐܡܪܐ ܩܡ ܦܫܛܐ ܠܗ ܝܡܗ ܕܝܗ ܠܒܕܪ ܡܢ ܩܪܝܬܐ. ܦܠܛ ܠܗ ܡܢ ܡܬܐ، ܚܫ ܠܗ ܚܕ ܪܚܩܐ ܡܢ ܡܬܐ. ܘܒܬܪ ܕܥܦܩܬܗ ܟܦܪܬ ܕܡܥ̈ܐ ܘܐܡܪܬ، ܒܬܪ ܩܡ ܚܒܩܐ ܠܗ، ܨܠܐ ܠܗ ܕܡܥܐ ܘܐܡܪܐ. ܨܠܐ ܠܗ ܕܡܥܐ ܘܐܡܪܐ، ܕܡܝܬܐ ܨܠܐ ܠܗ ܒܥܝܢܐ ܘܐܡܪܐ، ܒܪܘܢܐ ܝܠܗ، ܗܪ ܐܘ ܒܪܘܢܐ ܐܝܬ ܗܘܐ ܠܗ، ܝܥܢܝ ܒܚܝܐ ܕܝܗܘܐ ܚܫܐ ܠܚܙܝܐ ܗܘܐ ܠܗ، ܚܙܚ ܟܡܐ ܡܕܐ ܠܚܙܝܐ ܗܘܐ ܠܗ. ܒܝܪ، ܡܐ ܐܡܪܐ، ܒܪܘܢܝ، ܐܝ ܡܢ ܗܕܟ ܐܡܪܝ ܠܗ ܩܪܝܐ ܕܝܠܗ ܡܬܘ ܒܝܪ، ܐܝ، ܝܥܢܝ ܡܥܢܝܐ ܕܝܗ ܒܪܘܢܝ. ܪܚܡ ܠܦܘܠܚܢܐ، ܡܚܒܬ ܠܦܘܠܚܢܐ، ܒܝܕ ܢܨܝܚܬ ܐܠܗ ܕܝܗ، ܕܠܐ ܐܙܠ ܢܦܠ ܒܬܪ ܫܘܠܢ̈ܐ ܠܐ ܨܦܝܝ. ܕܐܙܠ ܡܛܠܩ ܩܘܡܪ ܘܕܐܙܠ ܐܟܠ مخدرات ܘܕܐܙܠ ܢܦܠ ܒܬܪ ܦܘܠܚܢ̈ܐ ܐܚܪ̈ܢܐ ܒܟܬܬ̈ܐ ܘܡܢܕܝܢ̈ܐ، ܝܥܢܝ ܒܝܕ ܢܨܝܚܬ ܐܠܗ ܕܝܗ، ܕܝܗ ܒܬ ܥܒܕܐ ܗܘܐ ܢܨܝܚܬ ܡܩܕܡ ܕܐܙܠ ܗܘܐ. ܪܚܡ ܠܦܘܠܚܢܐ، ܐܡܪܐ ܡܚܒܬ ܠܦܘܠܚܢܘܟ. ܘܗܘܝ ܪܒ ܠܒܐ، ܠܒܘܟ ܗܘܐ ܓܘܪܐ، ܪܒ ܠܒܐ، ܠܒܘܟ ܗܘܐ ܦܬܝܚܐ ܓܘܪܐ، ܪܡ ܢܦܫܐ. ܓܢܘܟ ܗܘܝܐ ܪܡܢܬܐ، ܪܫܘܟ ܗܘܐ ܪܡܢܐ. ܘܢܓܪ ܪܘܚܐ، ܝܐ ܗܘܝܬ ܡܨܝܒܪܢܐ، ܗܘܝܬ صبور. ܝܥܢܝ ܒܝܢܘܟ ܗܘܝܐ ܪܘܚܬܐ، ܒܝܢܘܟ ܗܘܝܐ ܪܘܚܬܐ، صبور. ܠܐ ܬܬܟܠ ܐܠܐ ܥܠ ܐܠܗܐ ܘܥܠ ܝܨܝܦܘܬܟ. ܠܐ ܗܘܝܬ ܒܗܝܒܝ، ܗܝܒܝ ܕܝܘܟ ܠܐ ܕܪܬ ܐܠܐ ܥܠ ܐܠܗܐ ܘܥܠ ܕܪܝܬܐ ܕܒܠܘܟ. ܗܝܒܝ ܕܝܘܟ ܗܘܝܐ ܥܠ ܐܠܗܐ ܘܥܠ ܕܪܝܬܐ ܕܒܠܘܟ. ܐܡܪܬ ܝܐ ܐܠܗܐ وخلاص. ܠܐ ܬܬܟܠ ܡܢ ܢܣܝܘܢ̈ܐ ܘܥܣܩܬ̈ܐ، ܐܡܪܐ ܠܐ ܙܕܥܬ ܡܢ ܢܣܝܘܢ̈ܐ، ܡܢ ܓܘܪ̈ܒܐ، ܘܐܢܐ ܥܩܝܬ̈ܐ ܢܦܠܬ ܓܘܗ، ܠܐ ܙܕܥܬ ܡܢܝܗܝ. ܐܠܗܐ ܗܘܠ ܡܢܘܟ، ܠܐ ܙܕܥܬ ܡܢܝܗܝ. ܘܠܐ ܬܩܢܛ ܡܢ ܗܒܟܝܬ̈ܐ ܕܙܒܢܐ. ܘܐܡܪܐ ܐܦ ܐܟܐ ܠܐ ܙܕܥܬ ܡܢ ܗܒܟܝܬ̈ܐ، ܝܥܢܝ عكوسات، ܡܫܚܠܦܬܐ ܕܙܒܢܐ. ܙܒܢܐ ܗܪ ܡܫܚܠܦ. ܐܢܫܐ ܗܪ ܐܢܫܐ ܝܠܗ ܒܣ ܙܒܢܐ ܝܢܒܕܠ. ܡܢ ܗܒܟܝܬ̈ܐ ܕܙܒܢܐ. ܐܡܪܐ ܠܐ ܬܩܢܛ، ܝܥܢܝ ܐܢܫ̈ܐ ܡܒܕܠܝ ܗܒܟܝܬ̈ܐ ܕܙܒܢܐ، ܝܥܢܝ عكوسات ܕܙܒܢܐ، ܡܫܚܠܦܬܐ ܕܙܒܢܐ. ܠܐ ܢܛܥܚ ܝܘܬܪܢܐ ܐܦܠܢ ܥܝܩܐ ܚܘܣܪܢܐ. ܠܐ ܡܢܫܐ ܠܘܟ فائدة، ܝܥܢܝ ܡܢܫܐ ܠܗ ܓܢܘܟ فائدة. ܢܦܠ ܒܬܪ ܕܐܢܝ ܡܢܕܝܢ̈ܐ، ܥܒܕ ܠܝ فائدة، ܩܡ ܗܘܐ ܠܝ ܙܘܙ̈ܐ، خلاص، ܕܘܢܝܐ ܗܢܬܝ ܝܠܗ، ܒܬ ܐܙܠܢ ܛܠܢ قمار ܘܒܬ ܐܙܠܢ ܐܟܠܢ مخدرات ܘܒܬ ܐܙܠܢ ܡܘܢܣܢ ܐܒܗ ܓܘ نوادي ܘܓܘ ܡܢܕܝܢ̈ܐ ܘܡܒܟܬܬ̈ܐ ܘܠܝܕܢ ܡܐ ܡܢܕܝ ܝܠܗ. ܐܡܪܐ ܠܐ ܡܢܫܐ ܠܘܟ ܝܘܬܪܢܐ ܐܦܠܢ ܥܝܩܐ ܚܘܣܪܢܐ. ܐܦ ܐܝܡܢ ܕܚܣܪܬ ܠܐ ܣܩܕܬ، ܠܐ ܡܝܩܬ ܓܢܘܟ. ܐܠܐ ܗܘܝ ܢܝܚ ܙܘܥܐ ܦܨܝܚ ܐܦܗ، ܐܠܐ ܗܘܝܐ ܓܘܫܬܘܟ ܗܕܝ ܗܕܝ، ܙܘܥܐ ܝܥܢܝ ܓܘܫܬܘܟ، حركة ܕܝܘܟ ܗܘܝܐ ܗܕܝ ܗܕܝ ܦܨܝܚ ܐܦܗ. ܟܠ ܒܝܢܐ ܗܘܬ ܦܨܝܚܐ، ܝܥܢܝ ܗܘܬ مبتسم. ܡܢ ܐܘܪܚܐ ܕܡܝܬܪܘܬܐ ܠܐ ܬܣܛܐ. ܡܢ ܐܘܪܚܐ ܕܝܪܬܘܬܐ، ܝܥܢܝ ܪܬܐ ܠܐ ܦܫܩܬ. ܝܪܬܘܬܐ، ܐܡܝܪܐ ܕܓܪܘܬܐ، ܝܪܬܘܬܐ. مثلا ܕܐܟܝ ܝܠܗ ܝܪܬܘܬܐ؟ ܪܬܝܬܐ، مثلا، ܐܠܦ ܠܐ ܥܒܕ، ܐܢ ܒܒܘܟ ܡܐܬ، ܐܝܢܝ ܒܝܪܬ ܠܗ، مثلا، ܐܚܘܢܐ ܓܘܪܐ ܒܝܪܬ ܠܗ، ܐܢܬ ܒܝܪܬ ܠܗ، ܒܒܐ ܠܐ ܗܘܐ، ܝܡܐ ܝܐ ܗܘܐ، ܚܕ مثلا ܕܝܗܒܐ ܝܠܗ ملك ܪܒܐ، ܗܘ ܕܠܐ ܦܝܫܬ ܚܕ ܒܬܪ ܡܢ ܕܝܗ، ܝܥܢܝ ܝܪܬܘܬܐ، ܝܥܢܝ ܝܪܬܘܬܐ. ܕܡܝܬܪܘܬܐ ܝܥܢܝ ܝܪܬܘܬܐ، ܠܐ ܬܣܛܐ ܠܐ ܦܫܩܬ. ܘܥܠ ܐܩܘܬܐ ܕܛܒ̈ܐ ܐܡܝܢܐܝܬ ܗܠܟ. ܥܠ ܐܘܪܚܐ، ܝܥܢܝ خطة ܕܨܦܝܘܬܐ دائما ܓܘܓܬ. ܥܠ ܐܘܪܚܐ، خطة، ܝܥܢܝ ܪܣܡܬ ܚܕ خطة ܕܨܦܝܘܬܐ دائما ܐܒܗ ܓܘܓܬ. ܥܕܪ ܠܣܢܝܩ̈ܐ، ܐܝܡܢ ܕܗܘܐ ܠܘܟ ܚܕ ܗܘ ܣܢܝܩܐ ܡܗܝܪܬ، ܗܝܪܬ ܡܐ ܡܢܕܝ مادي ܐܢ معنوي، ܟܠ ܕܐܟܝ ܕܗܘܝܐ. ܐܢ طالب ܡܢܘܟ مادي، مادي ܡܗܝܪܬ، ܐܢ طالب ܡܢܘܟ معنوية ܕܝܘܟ، معنوية ܕܝܗ ܡܗܝܪܬ. ܘܥܒܪ ܢܝܚܬܟ ܒܗܘܓܝܐ ܕܣܦܪ̈ܐ ܐܠܗܝ̈ܐ. ܗܘܝܐ ܡܢܝܚܬܘܟ، ܐܝܡܢ ܡܢܝܚ ܕܗܘܐ ܠܘܟ ܥܛܠܐ، ܐܢ ܐܝܡܢ ܕܠܐ ܐܙܠܬ ܠܫܘܠܐ، ܘܥܒܪ ܢܝܚܬܘܟ، ܢܝܚܬܘܟ ܗܘܝܐ ܒܗܘܓܝܐ ܕܣܦܪ̈ܐ ܐܠܗܝ̈ܐ، ܩܪܬ ܠܘܟ ܟܬܒܐ ܩܕܝܫܐ. ܐܝܡܢ ܕܩܪܐ ܠܘܟ ܟܬܒܐ ܩܕܝܫܐ، دائما ܐܘܪܚܘܟ ܕܘܙ ܗܘܝܐ. ܝܥܢܝ ܡܢܦܠܬ ܒܬܪ ܐܠܗܐ، ܢܦܠܬ ܒܬܪ ܣܛܢܐ. ܘܐܟܐ ܠܐ ܡܪܐ ܘܪܢܝܒܝ، ܐܢܐ ܥܡܟ ܕܝܟܢ ܝܨܦܘܝܬ ܕܝܠܟ ܒܙܥܘܪܘܬܟ ܐܡܝܢܐܝܬ. ܘܪܢܝܒܝ ܡܬܚܡܢܬ ܒܝܝ، ܕܐܢܐ ܥܡܟ ܕܐܢܐ ܝܡܘܟ ܕܝܟܢ ܝܨܦܘܝܬ، ܕܐܟܝ ܕܕܪܝܢ ܗܘܐ ܒܠܐ ܐܠܘܟ، ܕܝܥܒܕܢ ܗܘܐ اهتمام ܐܒܘܟ ܒܙܥܘܪܘܬܟ ܐܝܓܗ ܕܝܬ ܗܘܐ ܙܥܘܪܐ. ܐܡܝܢܐܝܬ ܟܠ ܒܝܢܐ ܕܪܝܢ ܗܘܐ ܒܠܐ ܐܠܘܟ. مثلا ܙܥܘܪܬܝ، ܙܥܘܪܬܝ ܒܪܝ، ܡܐܟܠܝ ܠܗ، ܡܫܬܝ ܠܗ، ܡܩܡܝ ܠܗ، ܡܕܡܟܝ ܠܗ، ܚܝܦܝ ܠܗ، ܡܣܝ ܠܗ، ܟܠ ܡܢܕܝܢ̈ܐ ܝܥܒܕܝ ܠܗ ܐܠܝܗܝ. ܐܟܐ ܐܡܪܐ ܕܝܠܟ ܒܙܥܘܪܘܬܟ. ܘܣܘܠܘܝܬ، ܐܟܐ ܣܘܠܘܝܬ، ܟܠ ܥܣܩܢ ܥܠ ܐܦܝ ܬܪܒܝܬܟ. ܝܩܒܠܢ ܗܘܐ، ܝܥܢܝ ܡܚܡܠܢ ܗܘܐ، ܣܘܠܘܝܬ ܡܚܡܠܢ ܗܘܐ ܒܘܫ ܦܝܕܝܬܘ، ܝܩܒܠܢ ܗܘܐ، ܒܣ ܒܕܘܙܘܬܐ ܝܥܢܝ ܠܐ ܩܒܠܢ ܗܘܐ. ܟܠ ܥܣܩܢ، ܟܠ ܥܩܘܝܬܐ ܥܠ ܐܦܝ ܬܪܒܝܬܘܟ. ܝܩܒܠܢ ܗܘܐ ܠܗ ܟܠܗ ܒܘܬ ܚܛܪ ܕܡܩܡܢ ܗܘܐ ܠܘܟ ܕܗܘܬ ܗܘܐ ܚܕ ܓܘܢܩܐ ܨܦܝܝ. ܐܝܡܢ ܕܡܓܪܘܣܬ ܗܘܐ ܕܐܟܝ ܕܝܬ ܦܝܫܠܘܟ ܥܠܝܡܐ، ܕܐܟܝ ܕܝܬ ܦܝܫܠܘܟ شاب، ܩܕ ܕܐܟܝ ܡܘܠܦܬ ܠܘܟ ܩܕ ܗܘܬ ܗܕܟ. ܡܐ ܬܪܒܝܬܐ ܢܗܘܬܐ ܐܠܘܟ ܩܕ ܗܘܬ ܗܕܟ. ܘܝܩܢ ܩܕܡ ܥܝܢܝܟ ܠܥܩܬ ܘܠܕܡܥܝ ܒܥܕܢ ܟܪܝܗܘܬܐ، ܗܘܝܐ ܢܨܝܪܬܐ ܩܡ ܥܝܢܘܟ. ܠܥܩܘܝܬܝ ܕܪܒܐ ܥܝܩܢ ܗܘܐ، ܕܪܒܐ ܣܩܕܢ ܗܘܐ، ܘܠܕܡܥܝ ܕܒܟܝܢ ܗܘܐ ܒܥܕܢ ܟܪܝܗܘܬܐ. ܐܝܡܢ ܕܝܬ ܗܘܐ ܡܪܝܥܐ، ܪܒܐ ܣܩܕܢ ܗܘܐ. ܟܡܐ ܕܠܐ ܕܡܟܬ ܗܘܐ ܒܠܝܠܐ، ܝܢ ܗܘܐ ܡܢܘܟ، ܡܐܟܠܢ ܗܘܐ ܠܘܟ، ܡܫܬܢ ܗܘܐ ܠܘܟ، ܣܗܪܢ ܗܘܐ ܡܢܘܟ، ܗܘܝܐ ܢܨܝܪܬܐ ܩܡ ܥܝܢܘܟ ܟܡܐ ܝܢ ܟܫܝܚܬܐ ܐܒܘܟ. ܘܠܚܕܘܬ ܒܙܒܢܟ ܠܝܡܘܬܘܟ، ܕܚܕܝܢ ܗܘܐ ܐܝܡܢ ܕܝܬ ܗܘܐ ܨܦܝܝ، ܕܝܬ ܗܘܐ ܡܪܝܥܐ، ܕܚܕܝܢ ܗܘܐ، ܟܠܗ ܐܝܐ ܗܘܝܐ ܩܡ ܥܝܢܘܟ. بعض ܡܛܘܠܬܐ ܒܚܘܪܙܘܢ ܗܕ، ܡܛܠܒܝ ܒܘܬ ܚܛܪܘܟ ܟܠ ܒܝܢܐ ܐܢܐ ܝܠܗܝ. ܝܥܢܝ ܒܛܠܒܢܘܟ ܕܘܝܐ، ܒܥܘܬ، ܝܥܢܝ مطلبي، ܒܥܘܝ̈ܬܝ ܒܘܬ ܚܛܪܘܟ ܒܟܠ ܙܒܢ ܒܟܠ ܒܝܢܐ ܐܢܐ ܝܠܗܝ. ܕܥܩܬܐ ܡܪܝܪܬܐ ܠܐ ܬܚܙܬ، ܥܩܝܬܐ ܡܪܝܪܐ ܠܐ ܚܙܬ. ܘܚܕܘ̈ܬܐ ܫܦܝ̈ܬܐ ܠܚܝ̈ܐ ܟܬܥܒܪ. ܘܚܝ̈ܐ ܨܦܝ̈ܐ، ܘܚܕܘ̈ܬܐ، ܘܚܕܝܘܬܐ ܨܦܝܬܐ ܠܚܝܘܟ ܡܘܪܬ. ܝܥܢܝ ܚܝܘܬܐ ܨܦܝܬܐ ܠܚܝܘܟ ܡܘܪܬ. ܐܝܐ ܝܠܗ ܦܘܩܕܢܐ ܕܡܐ ܠܝܚܝܕܐ، ܐܢ ܚܕ ܡܢܘܟܘܢ ܓܒܝܐ ܕܡܣܦܪ ܗܘܐ ܡܚ ܕܐܘܐ ܕܥܒܕ ܠܗ ܝܡܐ ܕܝ نصيحة ܐܠܗ ܕܝܗ، ܦܚ ܕܝܡܐ ܥܒܕܐ ܠܗ نصيحة، ܡܐ ܝܡܐ ܥܒܕܐ ܠܗ نصيحة ܓܪܓ ܗܘܝܬ ܗܕܟ. ܕܝܗ ܐܝܬܠܢܝ ܕܘܪܫܐ، ܕܘܪܫܐ ܕܝܗ. ܚܕ ܙܡܪܐ ܡܪܐ ܕܘܪܫܐ ܕܝܗ. ܕܘܪܫܐ. ܟܬܒܢ ܠܗ، ܟܬܒܢ ܠܗ ܡܪܐ ܛܠܐ ܚܘ ܕܘܪܫܐ. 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 ܐܠܦ، ܠܐܝܟܐ ܨܘܕ ܢܙܠ ܥܠܝ ܡܗܢܐ؟ ܠܐܝܟܐ ܨܘܕ ܢܙܠ ܥܠܝ ܡܗܢܐ؟ ܐܠܦ. ܠܐܝܟܐ ܨܘܕ ܢܙܠ ܥܠܝ ܡܗܢܐ؟ ܕܢܙܠ ܠܐܝܟܐ؟ ܕܢܙܠ ܠܐܬܪܐ ܪܚܝܩܐ. ܕܢܙܠ ܠܐܬܪܐ، ܠܐܬܪܐ، ܗܘܠ، ܠܐܬܪܐ، ܒܣ ܬܡܠܚ، ܠܐܬܪܐ ܪܚܝܩܐ. ܬܡܐ ܠܐܬܪܐ ܪܚܝܩܐ، ܒܘܥܬ، ܒܘܥܬ ܒܘܬ ܚܛܪ ܦܘܠܚܢܐ، ܒܘܥܬ ܦܘܠܚܢܐ. ܒܘܥܬ ܦܘܠܚܢܐ. ܒܝܬ. ܡܢܝ ܥܒܕܬ ܐܡܗ؟ ܐܝܡܢ ܕܩܡ ܠܗ ܚܫܐ، ܡܐ ܥܒܕ ܠܗ ܝܡܐ ܕܝܗ؟ ܗܪ ܬܒ ܠܗ ܓܘ ܒܝܬܐ؟ ܗܪ ܬܒ ܠܗ ܓܘ ܒܝܬܐ؟ ܠܘܝܬܐ، ܠܘܝܬܐ ܐܡܗ، ܩܡ ܦܫܛܐ ܠܗ ܝܡܗ، ܐܡܗ. ܥܕܡܐ ܗܠ، ܥܕܡܐ ܠܒܪ، ܠܒܕܪ، ܠܪܚܩܐ ܝܥܢܝ، ܠܒܪ، ܠܪܚܩܐ، ܠܒܕܪ ܒܟܘܪܕܝ ܝܠܗ، ܠܒܪ، ܠܪܚܩܐ ܡܢ ܡܕܝܢܬܐ، ܗܐ؟ ܡܕܝܢܬܐ، ܠܐ ܩܪܝܐ ܡܕܝܢܬܐ، ܟܬܒܚ ܠܗ ܡܕܝܢܬܐ، ܒܣ ܠܐ ܩܪܝܐ ܡܕܝܢܬܐ. ܥܕܡܐ ܠܒܪ ܡܢ ܡܕܝܢܬܐ، ܐܝ ܢܘܢ ܠܒܛܠܬܐ، ܥܕܡܐ ܠܒܪ ܡܢ ܡܕܝܢܬܐ. ܐܝܟܢ ܦܩܕܬ ܐܡܗ ܕܢܥܒܪ ܢܝܚܬܗ؟ ܕܐܟܝ ܦܩܕ ܠܗ ܝܡܐ ܕܝܗ ܬܐ ܬܗܘܝܐ ܡܢܝܚܬܐ ܕܝܗ؟ ܡܐ ܦܩܕ ܠܗ ܝܡܐ ܕܝܗ ܬܐ ܬܗܘܝܐ ܢܝܚܬܐ ܕܝܗ؟ ܡܐ ܦܩܕ ܠܗ؟ ܒܗܘܓܝܐ، ܒܗܘܓܝܐ ܕܣܦܪܐ ܐܠܗܝܐ، ܐܠܗܝܐ. ܡܐ ܦܩܕ ܠܗ ܝܡܐ ܕܝܗ ܬܗܘܝܐ ܢܝܚܬܐ ܕܝܗ؟ ܒܗܘܓܝܐ ܕܣܦܪܐ ܐܠܗܝܐ. ܡܢܐ ܐܡܪܬ ܠܗ ܡܛܠ ܡܣܟܢ̈ܐ؟ ܡܐ ܐܡܪܐ ܛܠ ܕܝ ܒܘܬ ܚܛܪ ܡܣܟܢ̈ܐ؟ ܡܢܐ ܐܡܪܬ ܠܗ ܡܛܠ ܡܣܟܢ̈ܐ؟ ܕܠܬ. ܡܣܟܢ̈ܐ، ܝܥܢܝ ܥܕܪ ܠܡܣܟܢ̈ܐ، ܬܡܠܚ ܐܘ ܥܕܪ ܠܣܢܝܩ̈ܐ. ܥܕܪ ܠܡܣܟܢ̈ܐ، ܐܘ ܠܣܢܝܩ̈ܐ. ܠܡܣܟܢ̈ܐ، ܡܣܟܢ̈ܐ ܣܢܝܩ̈ܐ ܚܝܠܐ، ܠܡܣܟܢ̈ܐ، ܥܕܪ ܠܣܢܝܩ̈ܐ. ܗܐ. ܗܐ. ܡܐ ܩܡ ܛܠܒܐ ܠܗ ܒܚܪܬܐ؟ ܡܐ ܩܡ ܛܠܒܐ ܠܗ ܒܚܪܬܐ؟ ܡܪܐ ܒܥܘܬ ܡܛܘܠܬܐ ܒܚܠܙܘܢ ܗܕܝ ܡܐ؟ ܕܥܩܬܐ، ܕܥܩܬܐ ܡܪܝܪܬܐ، ܡܪܝܪܬܐ، ܐܝ ܚܪܫܬܐ، ܝܥܢܝ ܡܪܝܪܬܐ ܠܐ ܬܚܙܐ. ܬܚܙܐ. ܘܘ ܚܕܘܬܐ. ܘܘ ܡܚܒܘܬܐ، ܫܦܝܬܐ، ܨܦܝܐ. ܠܚܝܝܟ، ܠܚܝܝܟ ܬܥܒܪ. ܡܐܡܪܐ ܕܥܩܬܐ ܡܪܝܪܬܐ ܠܐ ܬܚܙܐ ܘܚܕܘܬܐ ܫܦܝܬܐ ܠܚܝܝܟ ܬܥܒܪ. ܐܝܐ ܝܠܗ، ܐܝܐ ܐܚܪܝܬܐ، ܕܥܩܬܐ ܡܪܝܪܬܐ ܠܐ ܬܚܙܐ ܘܚܕܘܬܐ ܫܦܝܬܐ ܠܚܝܝܟ ܬܥܒܪ. ܐܦ ܐܝܐ ܦܪܝܩܐ ܠܢ ܐܝ ܕܘܪܫܐ ܕܝܗ، ܚܙܚ ܒܬܪ ܡܢܗ ܕܝܗ ܡܐ ܐܝܬܠܢܝ. ܒܬܪ ܕܝܗ ܐܝܬܠܢܝ ܬܘܪܨ ܡܡܠܠܐ، ܕܝܗ ܬܘܪܨ ܡܡܠܠܐ ܚܪܒ ܫܒܩܢܗ ܐܝ ܗܘܝܐ ܐܚܪܬܐ ܬܡܠܚ ܠܗ ܡܘܚܕܕܐ، ܕܝܗ ܒܬ ܬܡܠܢ ܠܗ ܕܪܫܐ ܪܒܝܥܝܐ. ܛܐ ܬܘܝ ܟܠܗ ܪܫ ܚܕ، ܡܢ 1 ܘܗܠ 20 ܬܡܠܢ ܠܗ ܡܘܚܕܕܐ. ܕܝܗ ܒܫܩܠܚ ܐܢܝ ܕܪܫܐ ܚܕܬܐ. ܕܪܫܐ ܚܕܬܐ ܡܐ ܫܡܐ ܕܝܗ؟ ܛܝܣܬܐ. ܛܝܣܬܐ، ܝܥܢܝ طيارة. ܛܝܣܬܐ. ܩܕ ܟܬܒܝܬܝ ܠܗ ܓܘ ܕܪܣܐ، ܛܝܣܬܐ. ܦܪܬ ܟܡܐ ܝܠܗ؟ 24. ܛܝܣܬܐ ܦܪܬ ܟܡܐ ܝܠܗ؟ 24. ܕܚܘܠܘܢ ܩܪܝܢܗ. ܛܝܣܬܐ. ܛܝܣܬܐ. ܫܠܝܡܘܢ ܐܝܬܠܗ ܐܘܐ ܬܓܪܐ ܕܚܙܩ ܠܐܬܪ̈ܘܬܐ، ܠܐ ܐܡܪܚ ܠܐܬܪ̈ܘܬܐ، ܠܐܬܪ̈ܘܬܐ ܪ̈ܚܝܩܐ، ܒܘܥܕ ܬܓܘܪܬܐ، ܒܚܕ ܡܢ ܝܘܡܝܢ، 100 ܠܘܪ̈ܐ، ܒܝܪ ܨܘܝܢܐ، ܠܡܚܙܩ ܨܘܝܢܐ، ܐܝ ܐܠܦ ܗܘܠܗ ܒܛܠܬܐ ܒܟܬܒܐ ܒܣ ܠܐ ܩܪܝܐ، ܨܘܝܢܐ، ܠܡܚܙܩ ܠܡܘܨܠ، ܠܐ ܟܝ ܡܠܘܐ ܐܬܠܝ، ܐܝܐ ܢܘܢ ܗܘܠܗ ܒܛܠܬܐ ܒܟܬܒܐ ܒܣ ܠܐ ܩܪܝܐ، ܐܬܠܝ ܠܬܡܢ. ܦܢܝܠܗ ܫܠܝܡܘܢ ܣܓܝ ܣܘܚܢܐ ܠܡܚܙܐ ܠܗܕܐ ܡܕܝܢܬܐ، ܡܕܝܢܬܐ، ܐܝܐ ܢܘܢ ܗܘܠܗ ܒܛܠܬܐ ܒܟܬܒܐ ܒܣ ܠܐ ܩܪܝܐ، ܛܒܝܒܬܐ. ܒܪܡ ܒܡܐܢܐ ܚܙܩܝܢܢ ܒܩܛܪܐ ܐܘ ܦܪܕܝܬܐ. 100 ܐܘܝ. ܕܝܗ ܦܪܩ ܠܗ ܡܚܝܠ ܙܝܓܐ، ܚܪܝܐ ܩܪܝܢܐ ܠܗ ܡܢ ܪܫܐ ܕܝܗ. ܟܡ ܕܝܠܗ ܩܪܐ ܠܝ ܡܢܗ ܕܝܗ، ܚܪܝܐ ܩܪܝܢܐ ܠܗ ܡܢ ܪܫܐ.